ተለቪዝዮን ኤረትርያ ሰላመቼ እቀድም፣ እግል እለ ሰዓት ለዳለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ሰፊር ኤረትርያ ዲብ ጅምሁርየት ግብለት ሱዳን ምስል ወዚር ካርጅየት ለዐድ ሀድጋ። መርከዝ ብሑስ ዕልም ሐሸራት ዶር ሰኒ ቀድም ሀላ። ሳዋ ብዙሕ መካስብ ክምሰል ረክበው ምና፣ ዋጅብ ወጠኖም እግል ለአትሞ ምን ካርጅ ለመጸው ሸባባት ሸርሐው። ቻይና፣ አሜሪካ ዲብ ናይ ጅዋሃ ቀድያት አትባያ እደይ እግል ተአብጥር ትላኬት። እት ሕፍዘት ብዝሐ መክሉቅ ለረከዘ እድንያይ ዋዕላ ትከሰተ። ሕኩመት እስራኤል ህጁም ሳይበር ክምሰል ገብአ ዲበ አትአመረት። ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል ዲብ ዮም 10 ማርስ ምስል ወዚር ካርጅየት ለዐድ ማየክ አዮ ዴንግ እንደ አመሕበራ ዲብ አደቀቦት ዕላቀት ክልኤ ለጀሃት ወቴለል መንጠቀትና እብ ዓመት ሀድገው። ሕኩመት ኤረትርያ ሸዐብ ግብለት ሱዳን መሻክል ኖሱ እግል ልባልሕ ቃድር ክምሰልቱ ክምሰል ደምን ለሸርሐ ሰፊር ዮሃንስ፣ ለትበጽሐት እትፋቅየት ሰላም እት ፍዕል እግል ተውዐል ናይ ዲማ ሰዳይት ሸዐብ ወሕኩመት ኤረትርያ አከዳ። ክልኦት ለሰብለ ሰልጠት እብ ተውሳክ ክልኦት ለሸዐብ ለነፍዕ በራምጃት እቅትሳድ እቱ ሀድገው። ሰፊር ዮሃንስ ወወዚር ማየክ አዮ ዴንግ እብ ሰበት ሕቁቅ ወዋጅብ ኤረትርይን ስካን ግብለት ሱዳን እብ ዓመት አግደ ሄኒ ኤረትርይን ኬስአት ረአስማል ሀድገው። ወዚር ካርጅየት ጅምሁርየት ግብለት ሱዳን ሚስተር ማየክ አዮ ዴንግ እብ ጀህቱ፣ ሕኩመት ወሸዐብ ኤረትርያ እግል ዐዱ ለወድዋ ሰዳይት ሐመዳ። ሰፊር ዮሃንስ ተክለሚካኤል ቀደም እላመ ምስል ናይብ ወዚር ካርጅየት ሚስተር ዴንግ ዳው ዴንግ እለ መስል ህድግ ክምሰል ወዳ ምን አካን ለበጽሐተነ ሐብሬ ተአፍህም። ናይ መሕበር ምስኩናም ሐርብ ምሔርበት ኤረትርያ ላታ ዲብ አስመረ ለህሌት መአሰሰት ናዙር ለልጃገር ፈርያት እብ ዐውል ራትዕ ትቀድም ክምሰል ህሌት መትነፈዐት ሸርሐው። ህቶም ዲብ ሐብሬሆም እብ በዐል መቅደረት ሕክምና ዕንታት ለትቀረረ እግሎም ነዛራት ዲብ መአሰሳት እብ ዐውል ራትዕ ክምሰል ረክበው እንዴ ሐበረው፣ እግል ኩሉ መጅተማዕ ለከድም መአሰሰት ሰበት ተ ዝያድ እግል ትፈያሕ ወትጠወር አትፋቀደ። አላት ጥውር እንደ አምጽአ፣ ፈርያት ወጂብ ቀድም ክምሰል ሀለ ለሸርሐ መስኡል ለመአሰሰት አሰይድ ተስፋይ ገብረየሱስ፣ ዲብ ሰነት 2009 እብ መቅደረት ሕድድት ለአንበተ ወራታቶም እትሊ ወክድ እሊ ዲብ ምስኩናም ሌጠ እንደ ኢልትከለብ፣ እግል ኩሎም ሰብ ምህነት ለቀረረው እግሎም መዋጥኒን ጋብእ ክምሰል ሀለ ሐበረ። ቴክኒሻን ሙኒር ዐብዱልወሃብ እብ ጀህቱ ለመአሰሰት ምስኩናም ምን ቅሩብ ናዙር እግል ልርከቦ፣ አድውየት እት አርደት ዲብ ተአጠፍሕ ለተአሰሰት ክምሰልተ እንደ ሐበረ፣ እት ኤውሮጳ ለሀላ አፍረዓት መሕበር እበ ለወደያ ሰዳይት ለመጽእ አላት ጥዉር ናዙር ብቁዕ ተአፈርር ክምሰል ህሌት ሸርሐ። እለ መአሰሰት እላ ዲብ ሰነት 2009 አፍረዮት ምነ ተአነብት አስክ አዜ ዝያድ 18,000 ናዙር እንደ አፍሬት፣ እብ ዐውል ራትዕ ክምሰል ወዘዐት ወሳይቅ ለሐብር። እት እቅሊም ዐንሰበ ሙዲርየት ዔላ በርዕድ ለሀላ መርከዝ ብሑስ ዕልም ሐሸራት ዲብ መራቀበት እብ ጫጮት ለለዐዴ ሕማማት ዶር ሰኒ ቀድም ሀላ። ተፋሲሉ ምን እዮብ አብርሃ። አቅሊም ዐንሰበ ሙዲርየት ዔላ በርዕድ ለሀላ መርከዝ ብሑስ ዕልም ሐሸራት ዲብ መራቀበት እብ ጫጮት ለለዐዴ ሕማማት ዶር ሰኒ ቀድም ሀላ። እት ፈርዕ ውዛረት ዓፍየት በዐል መቅደረት ዕልም ሐሸራት አሰይድ መንሱር ዩኑስ እግል ኤሪና ዲባ ለሀበየ ሐብሬ፣ ለመርከዝ ዲበ ሐልፈየ ሐድ 20 ሰነት ሕማም ጥጋዕ ዲባ ለትደህረት ደረጀት እግል ልትከሬ እባ ገብአ ጅህድ ትሩድ ዶሩ ዐቢ ክምሰል ዐላ እንደ ሐበረ፣ እብ ፍንቲት ምን ሰነት 2020 እብ ሐዲስ እንደ ትነዘመ፣ ለለአትሐዘ አላት ወመቅደረት አዳም ሐቆ ገብአቱ፣ ዲብ ራቀቦት ብዕድ እብ ጫጮት ለለዐዴ ሕማማት ክም ከረ ገርጀብ ወዌልካማ ከድም ክም ሀላ ሸርሐ። እትሊ ወክድ እሊ፣ ሕማም ጥጋዕ እብ ደረጀት ወጠን መሻክል ዓፍየት ትሩድ ዲባ ኢገብእ እታ ደረጀት ሰሪት ባጽሕ ክም ሀላ እንደ ሐበረ፣ እሊ እንደ ሐፈዝና ዲባ ለሔሰት ቴለል እግል ንትዐዴ፣ ድራሰት ዕልም ሐሸራት አህምየታ ዐባይ ክምሰልተ አብርሀ። እተ መርከዝ እብ ጫጮት ለለዐዴ ሕማማት እብ ዓመት፣ ሕማም ጥጋዕ ህዬ እብ ፍንቲት፣ እብ አግቡይ ዕልም እግል ልትራቀብ ለሰዴ፣ ዲብ ጠባይዕ ጫጮት፣ ምዶል ወእብ ከአፎ ሕማም ተዐዴ ወዲብ ስም ለባተ አካላት እቱ ለረከዝ ብሑስ ገብእ። ለመርከዝ ዲብ አቃሊም ግብለት ወጋሽ ባርካ ምስል ለሀላ እሊ ለመስል መራክዝ ናይ መትባዳል ተጃርብ በራምጃት ክምሰል ሰርግልማ ተአመረ። እተ መርከዝ ለሸቁ ሰብ መቅደረት ዲብ ሀበው ሐብሬ፣ ፍገሪት ሽቅሎም እብ ፍዕል ትትረአ ሰበት ህሌት ፋርሓም ክምሰልቶም እንዴ ሐበረው፣ እበ ወድዉ ለህለው ዲብ ብሑስ በራምጃት መዳፈዓት ወሳረዮት ለረክዝ ጅህድ ትሩድ፣ ሕማም ጥጋዕ ወብዕድ እብ ጫጮት ለለዐዴ ሕማማት ዲብ ሐን መራቀበት ለለአተ እቱ ወክድ ረይም ከም ኢኮን ሸርሐው። መርከዝ ብሑስ ዕልም ሐሸራት አቅሊም ዐንሰባ እትሊ ወክድ ሰብ መቅደረት ዕልም ሐሸራት ወዓፍየት እባ ብእቶም ሰብ መቅደረት ወራታቱ እብ ዋጅብ ሰርግል ሀላ። እት ሰነት 2021 ዲብ ሙዲርየት ግንዳዕ እዳረት ደዋይሕ መሓባር ለዓይተን ወነፋሲት እብ ኬዋ ሸዐብ ለትሸተለ 44,000 ሸትል 70 ምእታይት እንደ በቅላ ዲብ ሓለት ሰኔት ክምሰል ሀላ መስኡል ዐማር እቅትሳድ ለሙዲርየት አሰይድ ዳንኤል ብርሃነ ሐበራ። ለሸትል ዲባ እግል ልብቀል እቱ ለቀድር ሒን ምንመ ትሸተላ ዲብ እዳረት ደዋይሕ መሓባር ላኪን አስክ ሰበቡ እባ ለኢተአመረ መሻክል ክመ ለትሰአ ክምሰል ኢበቅለ ለሐበረ አሰይድ ዳንኤል፣ ሰብ መቅደረት ሐርስ ለሰበብ እግል ለአምሮ ድራሰት እግል ሊደው ክምሰልቶም አብርሀ። ዲብ ሒን አወል ሰነት 2021 ወሰነት 2022 ዲብ እዳረት ደዋይሕ ደንጎሎ፣ ድዋራት ደብር ሐሊብ፣ ምቃዕ ነጋሪት፣ ሐመልማል፣ ገሓያት ወአግዳም ጽርግያ ምግብ መዲነት ግንዳዕ ዲብ ሐድ 27 ሄክታር ለትሸተለ 37,000 ዕጨይማ ዝያድ 80 ምእታይት ምኑ ክምሰል በቅለ እንደ ሐበረ፣ እትሊ ሒን ሐጋይ ሸዐብ ወእዳራት ዲብ አስተዮት ልግበእ ወመታብዖቱ ዶሮም እግል ለአግዱ አትፋቀደ። ስካን ለእዳራት ደዋይሕ እብ ጃቶም ለዕጨይ እተ ባጽሐ ለህለ ደረጀት እግል ልብጻሕ መታብዐት ወዱ ክምሰል ጸንሐው እንደ ሐበረ፣ ክምሰል ለአተላሉ ህዬ አከደው። ሳዋ መጥመጦርላ ዐማር ወድፋዕ ወጠን ለባቱ ዶር እብ አፍራድመ ብዙሕ መካስብ ክምሰል ረክበው ምነ፣ ክም ክፋል 34 ደውረት ክድመት ወጠን ናይ ስስ ወርሕ ተድሪብ እንደ ነስአው፣ ዲብ ዮም 13 ማርስ ምስል ለትደሐረው አንፋር መዳርስ ምህነት ዋጅብ ወጠኖም እግል ለአትሞ ምን ካርጅ ለመጽአው ሸባባት ሸርሐው። ተፋሲሉ ምን ሙሳ መሐመድ አድም። ሳዋ መጥመጦርላ እግል ዐማር ወመዳፍዐት ወጠን ለባቱ ዶር፣ እብ አፍራድማ ብዙሕ መካስብ ክምሰል ልትረከብ ምና፣ ክምሰል ክፋል 34ይት ደውረት ክድመት ወጠን ናይ ስስ ወሬሕ ተድሪብ እንደ ነስአው፣ ዲብ ዮም 13 ማርስ ምስል ለትደሐረው አንፋር መዳርስ ምህነት ዋጅብ ወጠኖም እግል ለአትምሞ ምን ካርጅ ለመጽአው ሸባባት ሸርሐው። ዋጅባ ወጠኒ እግል ተአትምም ምን ከነደ ለመጽአት ሻበት ሚልካ ሚክኤል ደበሳይ፣ ሳዋ ምስል ብዝሐ ዓዳት ሸዐብ ኤሪትርየ ለተታምር፣ መተንካብ ዲብ ኖስ ወከሀላት ለትጠውር፣ ዝያድ ኩሉ ህዬ ርሐ ወህውየተ እግል ተአምር ክምሰል ሰዴተ እንደ ሐበረት፣ መርከዝ ወጠንየት፣ አክላቅያት፣ ስሙድ፣ ፍቲ ወረሐመት ሕተ ትቤ። ኤሪትርያ ዲብ ሳዋ ሰበት ህሌት፣ ዋጅብ ወጠኒ እግል ተአትምም፣ ሳዋ መትከራይ ዲብ ካርጅ እግል ለነብሮ ሸባባትማ ምህም ቱ ለቤላ ምን ከነደ ለመጽአ ሻብ ምክኤል ዮሐንስ ጎንጨ እብ ጀሀቱ፣ ዲብ ሳዋ እተ ጸንሐ ዲቡ ሰር ሰነት፣ ዓዳት ወታሪክ ዐዱ እግል ለአምር በክት ክምሰል ረክባ፣ ወሰዳይት ዐድ ሕድ፣ መራዐየት ሕድ ወከሀላት ክምሰል ደርሰ ሐበራ። ዕያል እንደ ኢከርዐን ክልኩል ኦጅና ምስል ዐደን እንደ ሐድገያ እብ ምራደን ሳዋ ለትከረያ ደረሳይት መድረሰት ትጃረት አስመራ፣ ሻበት መርከብ ተወልዴ ወደረሳይት መድረሰት ሐርስ ወተክኒክ ሐጋት ሻበት ሐነ አብርሃም እብ እንክረን፣ ክም መዋጥኒን እብ ሳዋ ምን ደሐልፈያ ሻናት ክምሰልተን እንደ ሸርሐያ፣ እብ ዓኢላተን፣ አብእስተን ወመራክዝ ተድሪብ ክድመት ወጠን ወመሕበር ወጠን አዋልድ አንሳት ኤሪትርያ ለገብአት እግለን ሰዳይት ወአትናያት ሐመደያ። እተ ዓደት መድሐራት ለሻረከት ምን ከነደ ለመጽአት አሰይዳ ህድአት ወልደኢየሱስ ህዬ፣ እበ እሉ ርኤት ፋርሐት ክምሰልተ እንደ ሐበረት፣ ዲብ ካርጅ ለነብረ ዓኢላት ኤሪትርያት፣ አጀኒተን፣ ዓዳቶም፣ ታሪኮም ወጅንስየቶም እግል ለአምሮ ወልውረሶ፣ ዲብ በርናምጃት ክድመት ወጠን እግል ልሻርኮ እግል ለአትናይት አትፋኔት። እት ነቅፋ፣ ሐጋት ደቅምሐረ መሓባር ወአስመረ ምነ ለህለያ ሰቦዕ መድረሰት ምህነት እብ ደረጀት ሸሃደት ለትደሐረው ደረሳ፣ መደት ስስ ወሬሕ ናይ ዐስከርየት ወናይ ስያሰት ተእሂል ሐቆ ለነስአው፣ ዲብ ዮም 13 ማርስ ክምሰል ደሐረው ለልትፈቀድ ቱ። ፈርዕ ውዛረት ዐመል ወመንገፎ እጅትማዕየት እቅሊም ግብለት በሐር ቀያሕ፣ ስካን መዲነት ዐሰብ ላተን አንሳት ግድዓት ዲብ ሽቅል እንደ ትፈረረያ መናበረተን እግል ለአጥፍሓ ለሰዴ ሰዳይት አላት ወዳ። ዲብ ዮም 11 ማርስ ዲብ ለገብአት ዓደት ሰለሞት መስኡል ለፈርዕ አሰይድ ዮሴፍ ፍስሐየ ዲብ አስመዐ ከሊመት ለበርናምጅ አተላላይ ናይላ ጀሃት ግድዓት መናበረተን እግል ለአጥፍሐ ገብእ ለጸንሐ ሰዳይት ማል ወመዋት ክምሰልቱ እንዴ ሐበረ፣ መደት ሰለስ ወርሕ ጀላል ጭገር ለደርሰያ ሬፍዐት ዓይላት ላተን አንሳት ዲብ ለደርሰያሁ በክት ሽቁል እግል ልክለቅ እግለን አላት ጀላል ጭገር ክምሰል ተሀየበያ ሸርሐ። ሙዲር ዓም ፈርዕ ከደማት እጅትማዕየት ናይለ አቅሊም አሰይድ ሑመድ ዐሊ እብ ጀህቱ፣ ዲበ ሐልፈያ ሰኖታት መስኡልየት ዓይላት ለረፍዐያ አንሳት አምዕላይ መናበረተን እብ ዋጅብ እግል ልምርሐ ሕስር ፍንቱይ ልትሀየብ ክምሰል ጸንሐ እንዴ ሐበረ፣ ለደርሰያ አንሳት ለእሉ ረክበያ በክት እብ ዋጅብ እግል ልትነፈዐ እቡ አትፋቀዳ። መስኡለት መሕበር ወጠን አዋልድ አንሳት ኤርትርያ ዲብ አቅሊም አሰይዳ ሳዕድያ እብራሂም ወመስኡል መሕበር ወጠን ሸባባት ወደረሰ ኤርትርያ አሰይድ ዑስማን ዐብደልቃድር እብ ጀህቶም፣ ናይ ምህነት ወእቅትሳድ አንሳት እግል ትትጠወር ለገብእ ጅህድ እበ ለትወቀለት እግል ለአተላሌ ክምሰልቱ ሐበረው። እተ መጽእ ወክድ ክያጠት እግል ለደርሰያ አንሳት ግድዓት እለ ለትመስል ስዳይት እግል ትግበእ እለን ክምሰልቱ ዲበ መናሰበት ሸርሐ። እት ምዴርየት ሻምበኮ ዐመልየት ደሪስ ወአድረሶት እብ ዓመት በቃዐት ደረሰ ሄነ እብ ፍንቲት እግል ትደቀብ ለገብእ ጅህድ እግል ልትደቀብ እግል ጌማም ወራታት ተዕሊም እተ ለገብአ እጅትማዕ መትፋቀድ ትቀደመ። መስኡል መክተብ ተዕሊም እተ ሙዴርየት ሙደርስ መሓሪ ተሾመ ዲበ ለቀደመዩ ተቅሪር፣ ኢመትሐሳር ደረሳ፣ መታብዐት ዋልዴን፣ ድህርት ወሕዳን ሙደርሲን ምነ ሀለ መሻክል ክምሰልቱ እንዴ ሐበረ፣ መጥመጦር ለምስል ሸዕብ ወመአሰሳት ሕኩመት ለትገብእ ባልሖት መሕገዝ መዳርስ ለገብእ ጅህድ ለትፈረገ መሻክል እግል ልቅለል እብ ሕስር እግል ልትከደም አትፋቀደ። ሙደራእ መዳርስ እብ ጀህቶም፣ አስነዮት በቃዐት ደረሰ ወአቅለሎት መሕገዝ መዳርስ እግለ መአሰሰት ፍንቱይ ሌጠ ለተርፍ ሰበት ኢኮን፣ ክሉ ምጅተማዕ ወመአሰሳት ሕኩመት ሕበር እግል ልሽቀው እቱ እንዴ አትፋቀደ፣ ዲብ ናይ ዶሉ አትሻዐት ክድመት ለሀይብ ለሀላ መዳርስ ሕስር ዝያድ እግል ልርከብ ክምሰል ወጅብ ሸርሐ። መስኡል ፈርዕ ውዛረት ተዕሊም እቅሊም ጋሽ በርከ ኡስታዝ መሐመድ ዐሊ እብራሂም ሄኒ፣ ዶር ሙጅተማዕ ዲብ አቅለሎት መሕገዝ መዳርስ ሐቆ ሐመደ፣ ሙደርሲን ለረፍዓመ መስኡልየት ዐባይ ክምሰልተ እንዴ ፈህመው፣ እብ መትሰባል እግል ልክደሞ እንዴ አትፋቀደ ለሀለ መጋድዕት እግል ልርሄ መዓወነት ክምሰል ትገብእ እግሎም አከደ። ሓይሳም መተቅብለትና ዲብ አክባር ካርጅ እግል ንትዐዴ። አሜሪካ፣ ቻይና ዲብ ናይ ጅዋሃ ቀድየት ለትወድዩ አትባያ እደይ እግል ተአብጥር ሕኩመት ቻይና እብ ድግማን ትላኬት። ሕኩመት ቻይና እለ ሊከ እለ ለቀደመት ውቁላም ሰብ መዝ ክልኤ ለደውለት ማለ 14 ማርስ ዲብ መዲነት ሮማ ናይ ኢጣልያ ዲበ ለወደው ህድግ ድቡእ ቱ። ሌት ምስዳር መነዕ ሐል እግል ልግበእ ክምሰል ኢቀድር ዲብ ተሐብር ጸንሐት ተ። እት ሕፍዘት ብዝሐ መክሉቅ ለረከዘ እድንያይ ወዕላ ዲበ መዲነት ጀኔቫ ትከሰተ። እትሊ ማለ 14 ማርስ ለትከሰተ ወአስክ 29 ማርስ ለለአተላለ ወዕላ ምን ብዝሓት ድወል ለመጸው ሰብ መዝ ወመኤምረት ድዋር ሻርኮ እቱ ሀለው። እትሊ ወዕላ እብ ሰበብ መትባዳል ሓለት ጀው ወወራታት ወድ አዳም ዲብ ለሀጎገ መጽእ ለሀላ ብዝሐ መክሉቅ እግል ልትሐፈዝ እት ውፋቅ እግል ልትበጸሕ መስኢት ሀላ። እተ መጽእ ዐስሮታት ሰኖታት መላይን ጅንስ ብዝሐ መክሉቅ እግል ልስረት ክምሰል ቀድር ሰብ መቅደረት ድዋር ለሐብሮ ጻንሓም ቶም። ክም ክፋል ሕፍዘት ድዋር ዲብ ናይ ሰልፍ ሳምን ናይ እሊ ወርሕ ዲብ መዲነት ናይሮቢ ኬንያ እተ ለገብአ እድንያይ ወዕላ ናይ ሙነዘመት መጅልስ ቅራን እግል ራቀቦት ግማመት ፕላስቲክ ዲበ ለተቀድር እትፋቅየት ክምሰል ትበጽሐት ልትፈቀድ ምናተ፣ እተ መናሰበት እግል ዳፍዖት ግማመት ፕላስቲክ ለለአተቅድር አግደ ቃኑን ዲብ ሰነት 2024 እግል ልትሳደቅ እቱ እትፋቅየት ክምሰል ትፈረመትመ ልትአመር ሀላ። ምናተ፣ መትባዳል ሓለት ጀው እግል ልትከረዕ ለትፈረመት እትፋቅየት ዲብ ፍዕል እግል ትውዓል ለልትነሰእ ምስዳራት ትሩድ ሰበት ኢሀላ፣ ዲብ ድዋር ለትጀረ መደረት ክል ሰነት ዲብ ዘይድ መጽእ ክምሰል ህሌት ልትሸራሕ። ሕኩመት እስራኤል ማለ 14 ማርስ ዲብ ብዙሕ መአሰሳት ለዐዳ ህጁም ሳይበር ክምሰል ገብአ አትአመረት። ለህጁም ቀደም እላ ዲብ ዐዳ ምነ ጀረ እሊ ለመስል ዛህረት ለዐበ ክምሰልቱ ሕኩመት እስራኤል ሕብርት ህሌት። እብ ሰበብ ለህጁም ለሳይበር መአሰሳት ውዛረት ሕስር ቀበት ዐድ ወውዛረት ድፋዕ ወብዕድ እደ ክምሰል ገብአት እቱመ ተአመረ። ምናተ ለመአሰሰት ዲበ ቀበት ሳዐት ሑድ ወራታተ ክምሰል በዲሩ ክምሰል አቅበለ ሀይአት እስራኤል ሕቡራም ህለው። ለህጁም እብ መን ክምሰል ገብአ ምንመ ኢትሸረሐ፣ ሕኩመት እስራኤል ዲብ ዐዳ ለገብእ ትሉሉይ ህጁማት ሳይበር ኢራን ዲብ ተሐመ ጻንሐት ተ። ሓይሳም መተቅብለትና እግል ለሳዐት ለለዳለ አኽባር ዲብለ ታምም ሀለ። አርእስ አኽባር እብ ድግማን። ሰፊር ኤርትርያ ዲብ ጅምሁርየት ግብለት ሱዳን ምስል ወዚር ኻርጅየት ለዐድ ሀድጋ። መርከዝ ብሑስ ዕልም ሐሸራት ዶር ሰኒ ቀድም ሀላ። ሳዋ ብዙሕ መካስብ ክምሰል ረክበው ምነ፣ ዋጅብ ወጠኖም እግል ለአትሞ ምን ካርጅ ለመጸው ሸባባት ሸርሐው። ቻይና፣ አሜሪካ ዲብ ናይ ጅዋሃ ቀድያት አትባያ እደይ እግል ተአብጥር ትላኬት። እት ሕፍዘት ብዝሐ መክሉቅ ለረከዘ እድንያይ ወዕለ ትከሰተ። ሕኩመት እስራኤል ህጁም ሳይበር ክምሰል ገብአ እተ አትአመረት። ደሐን ሜው።